नमस्कार मुं लुइन स्वागत करछे आपको जागृति लाइव मीडिया को ग्रामवासी जीवे तो जीवे कुआरे ग्राम को संजोग करथवा तीनोटी रास्ता मधरु गोटी रास्ता मध्य मानकर आडा अन्य पटे वर्षा जो आंठुए कादुओ एवं मझी रास्ता टी निजस्व संपत्ति जो कंटा तार चली घेरा समस्या भी तले संपूर्ण ग्राम चालो तो देखिबा संपूर्ण घटना टी कलाहांडी जिला गोलामुंडा ब्लॉक स्थित बंदा गाँ एक जनबहुल ग्राम यह ग्राम बुरागुड़ा पंचायत अधीन रही पंचायत को जीवापाई तीनोटी रास्ता संजोग करुथिबा बेले गोटे रास्ता बंदा गाँ आरोडी रु 6 किलोमीटर यह रास्ता पार्श्वरे मदभाटी रही मदुआ मानक उत्पाद को नहीं महिला प्रति देखाई विपद आउ गोटे रास्ता पुटिया चूरा दे जाता रास्ता जहाँ 5 किलोमीटर हेले रास्ता टी भारी जान जातायात आंठुए काद और वर्षा पानी में बेहाल हो जाए मछी रास्ता 1.5 किलोमीटर होउथिबारु बहु वर्ष धरी जथा पंचायत स्थापित होबा दिन ठू छात्र छात्री हाईस्कल को जीवासीवा करथिबा बेले ग्रामर सर्वसाधारण वृद्ध वृद्धा महिला और विकलांग माने रास्ता देई दैनिक पंचायत उपरे निर्भर करथांती हेले एही रास्ता टी व्यक्तिगत होइथिबारु किछि दिन परे सेही मालिक तारकंटा देवारु बंदा गांववासी को घोर असुविधार सम्मुखीन होगा पड़ी यहाद्वारा अनेक थर आलोचना कर मीमांसा करते कौन समाधान सूत्र एपर्तंत न बाहर महात्मा फुले आंबेडकर समाज सचेतन संगठन बंदा गाँ नेतृत्व में सभा आयोजन करी पदक्षेपर उपनीत हेलुजे वीडियो गोलामुंडा बंदा गाँ ग्राम पीडीएस चाउल भत्ता और अन्यान्य सरकारी सहायता जोगाई दीजिए एवं ता सहित ग्रामर सरकारी विद्यालय को अपग्रेड हाईस्कल परिणत करने संगे साप्ताहिक बजार मध्य रही स्थिरीकृत कलु बोली समिति सभ्य विभीषण गहिर वार्ड मेंबर दशरथ बगर्ती केशरी साह भुवनेश्वर सुनानी और महात्मा फुले आंबेडकर समाज सचेतन संगठन पक्षर वीरेन्द्र सुनानी प्रमुख उपस्थित रही तांकर प्रतिक्रिया प्रकाश कर तेरे आसंतु सुनिबा यही उपरे तांकर मतामत कौन रही छी मन विभीषण भाई कान दायित्व रे रही छन बुरुवा गैस मेंबर समिति सदस्य बुरुवा गैस मेंबर समिति मेंबर अछा अच्छा मैं जानिबा को पाई छु जे बुरुवा अपन पंचायत के बरगुड़ा ना अच्छा एटा बंदागामी तो बरगुड़ा पंचायत जाऊँ आज शुक्रवार दिन बरगुड़ा रे बजार बसुला शुक्रवार बजार तो आज नव आपण क्या कि अच्छा आज बजार बसीचे के खुशी लगुचे बहुत खुशी लगुचे के बरगुड़ा भी गोटे बजार बसुला बजार जाऊ कि आज बंदा गाँव बजार बसवा लगी आप पंचायत रे गोटे शुक्रवार रे दुईटा बस बसुचे से विषय आपड़ कही आमर मुख्य उद्देश्य सर आमर गाँव हूँ जनबहुल गाँव बरगुड़ा उपर निर्भर करूँ एवं बर्षा दिन देखा गला जो सबुआड़े रास्ता चौक होबार द्वारा आम लोक मान असुविधा हो गला तार पर आमर गाँव में आगुरा गाँ होटल थिला से टाइप आम होटल टाइप बस बजार बसीचे नुआ कर अच्छा देख बरगुड़ा पंचायत थी पंचायत के भी चाउल गोल का जो बड़ा बड़ी भात फटी आनी जो एनु एनके से हाँ अधा अच्छे सरकारी रास्ता अधा अच्छे प्राइवेट रास्ता रही है चौक हबार लगे आजा जीवा के बहुत 2 किलोमीटर 3 किलोमीटर भी पड़ू पाँच आज गोटे शुक्रवार बजार गोटे पंचायत रे दुईटा गाँव बजार बसवाटा तार आभिमुख्य काणा यार मुख्य मुख्य आभिमुख्य होचे सर देखो यार जब प्रथम रू आम कहमा बेले 2014-15 आड़े आम बोरगुड़ा पंचायत रे गोटे बजार करवार निर्णय कर पंचायत सरपंच मेम्बर गाँव रीन चार खंड गाँव रही आम पंचायत रेत खंड गाँव अच्छे समस्त निर्णय क्रमे गोटे बजार हो आम पंचायत रे बोलकर कहुला आउ बजारटा सुरखुरु 8-10 वर्ष 8-9 वर्ष खंडे हो बहुत बढ़िया चली किंतु दुखद विषय ये वर्ष बंधा गाँ गोटे लोकबहुल गाँ हवा सत्वे भी बरगुड़ा रे बजार बसला बरगुड़ा रे पंचायत भी अच्छे
ଆଉ ବୋରଗୁଡ଼ାରେ ଆମର ଶିକ୍ଷାର ମୁଖ୍ୟ ଜିନିଷ ହାଇସ୍କୁଲ ରହିଯାଇଛି ଆଉ ସେ ହାଇସ୍କୁଲରେ ପିଲାମାନେ ପାଠ ବି ପଢ଼ି ଯାଉଛନ୍ତି ଯେଉଁ ରାସ୍ତାରେ ଆମେ ପଞ୍ଚାୟତ ଯାଉଥିଲୁ ଯେଉଁ ରାସ୍ତାରେ ହାଇସ୍କୁଲ ଯାଉଥିଲୁ ଆଉ ଯେଉଁ ରାସ୍ତାରେ ବଜାର କରି ଯାଉଥିଲୁ ଆଜ୍ଞା ସେ ରାସ୍ତା ସମ୍ପୂର୍ଣ୍ଣ ଭାବରେ ଚୁପ୍ କରି ଦିଆଯାଇଛି ସେ ରାସ୍ତାଟା ଆମର ଲାଗି ବନ୍ଦ ହେଇଯାଇଛି ଆଚ୍ଛା ସେ ରାସ୍ତାଟା ଆପଣଙ୍କର ପ୍ରାଇଭେଟ ନା ଗଭର୍ଣ୍ଣମେଣ୍ଟ ରାସ୍ତା ଆଜ୍ଞା ଆକ୍ଚୁଆଲି ପ୍ରାଇଭେଟ ରାସ୍ତା କିନ୍ତୁ ଆଜ୍ଞା ଯଦି ଆମେ ଗୋଟେ ଗାଁର ଉନ୍ନତି ଗୋଟେ ପଞ୍ଚାୟତର ଉନ୍ନତି ହେଲେ ଆମକେ କିଛି ଗୋଟେ ବି ସାକ୍ରିଫାଇସ୍ କରିବାକୁ ପଡ଼ବା କିନ୍ତୁ ସେମାନେ ବିଲକୁଲ ସେ କଥାରେ ନାରାଜ ଅଛନ୍ ଆଉ ଆମକେ ରାସ୍ତା ଦେବା ଲାଗି ଟିକେ ବି ସେମାନେ ନେଇ ଚାହିଁବା ଯାହାଫଳରେ କି ଆଜ୍ଞା ଆମର କାହିଁ ଗୋଟେ ଲୋକବହୁଳ ଗାଁ ଏଡ଼େ ବଡ଼ ଗାଁ ଆମେ କାହିଁ ଯେ ଗୋଟେ ପଞ୍ଚାୟତ ନେଇପାରମା ଆମେ କାହିଁ ଯେ ଗୋଟେ ବଜାର ନିଜର ହିସାବରେ ନେଇଯା ଆମର ଗାଁର ଏତେ ଚାଷୀ ଅଛନ୍ ଏତିକି ବାଣିଜ୍ୟ କରବାର ଲୋକ ଅଛନ୍ ସେମାନେ କାହିଁ ଯେ ଆମର ଗାଁରେ ନେଇ କରିବେ ଅଧିକାଂଶ ତ ଯେତେ ବଜାର ହେଉଥିଲା ତ ସେନେ ତ 70% ବୋରଗୁଡ଼ା ବଜାରରେ ବନ୍ଧାଗାଁ ଲୋକ ସେନେ କ୍ରୟ ବିକ୍ରୟ କରୁଛି ତ କାହିଁ ଯେ ବନ୍ଧାଗାଁରେ ନେଇ ବସିବା ସେ ଉଦ୍ଦେଶ୍ୟ ଦେଇ କରି ମୁଖ୍ୟ ପ୍ରୋବ୍ଲେମ୍ ବହୁତ ଦୁଃଖଦ କଥା ଯେ ଆମର ପଞ୍ଚାୟତ ଯିବା ଲାଗି ହାଇସ୍କୁଲ ଯିବା ଲାଗି ବଜାର ଯିବା ଲାଗି ରାସ୍ତା ଏକା ନାଇଁ ନା ଯେଉଁଥିରେ କି ଆମେ ବାଧ୍ୟ ହୋଇକରି ଆମର ଗାଁରେ ବଜାର କେନ୍ତା କରିପାରମୁ ଆର୍ ବର୍ତ୍ତମାନ ଆପଣ ଏଇ ସମୟ ହେଉଛି ବର୍ଷା ଦିନ ସମୟ ସେ ରାସ୍ତା କିନ୍ତୁ ଯାଇନି ହୁଏ ନେକ୍ସଟ ଆଉ ଗୋଟେ ଅପସନ୍ ଅଛି ରାସ୍ତା ଆଜି ଗୋଟେ ପ୍ରଶ୍ନ ଉଠୁଛି ଆଜ୍ଞା କେବଳ ଆପଣଙ୍କର ରାସ୍ତା ପାଇଁ ଆପଣଙ୍କର ଗୋଟିଏ ଏଠି ଗୋଟିଏ ବଜାର ବସିଛନ୍ ତ ସେଇ ଗାଁରେ ଯେନ୍ ଗୋଟେ ପଞ୍ଚାୟତ ରହିଛି ସେ ପଞ୍ଚାୟତ ଆପଣଙ୍କର ବନ୍ଧାଗାରୀ କରିପାରିବେ କି ଦେଖନ୍ତୁ ଆଜ୍ଞା ଏଇଟା ତ ସେଠି ରହିଲା ପଞ୍ଚାୟତର ହେଲା ଆପଣଙ୍କର ହାଇସ୍କୁଲର ହେଲା ଯଦିଓ ଗୋଟେ ରାସ୍ତା ପାଇଁ ଏଭଳି ଗୋଟେ ପଦକ୍ଷେପ ନେଇଛନ୍ ଏହା ସମାଧାନ ହେଇପାରିବା କି ଦେଖନ୍ତୁ ଆଜ୍ଞା ପ୍ରକୃତି ସେଇ ପଦକ୍ଷେପର ପ୍ରଥମ ଷ୍ଟେପ୍ ହେଉଛି ଏଇଟା ପ୍ରଥମେ ଆମେ ଯେନ୍ଟା କରିପାରୁଛୁ କି ବଜାର କରିପାରୁଛୁ ଆମେ ବଜାର କରିପାରମା ଆର୍ ଯଦି ଆମର ଗାଁ ଗୋଟେ ଏତେ ଭୋଟର ଅଧିକାରୀ ଗାଁ ବୋଲେ ଆମେ କାହିଁ ଯେ ବନ୍ଧାଗାଁରେ ଗୋଟେ ପଞ୍ଚାୟତ ହେଲେ ନେଇ କରିପାରମା ଆମକେ ଯଦି ରାସ୍ତା ଚୁପ୍ କରା ଦିଆଯାଉଛି ବୋଲେ ପଞ୍ଚାୟତ ହେଲେ କାହିଁ ଯେ ନେଇ କରିପାରମା ଉଦ୍ଦେଶ୍ୟ ନେଇକରି ଆମେ ଏଇ ଜାଗାରେ ପ୍ରଥମ ଆରମ୍ଭ କରିଛୁ ଫାର୍ଷ୍ଟ ଆମର ଯେନ୍ ଆମର ପବ୍ଲିକ ଦ୍ୱାରା ଯେନ୍ଟା ହେଇପାରୁଛେ ସାଧାରଣ ପବ୍ଲିକ ଆମେ ବଜାରଟେ କରିପାରମା ଆମର ହାତ ଗୁଡ଼ିକ ପ୍ରଥମେ ବଜାର କରିଛୁ ତାପରେ ପରେ ଆମେ ହୁଏତ ସ୍କୁଲ କିମ୍ବା ପଞ୍ଚାୟତର ବି ବିଷୟରେ ଷ୍ଟେପ୍ ଆଗେ ନେଇକରି ସରକାରଙ୍କୁ ଜଣେଇକରି ଆମର ଅସୁବିଧା ଜଣେଇକରି ଏଇଟା ବ୍ୟବସ୍ଥା କରିବା କାମ ଆଚ୍ଛା ଏ ବିଷୟରେ ଆପଣଙ୍କ ପଞ୍ଚାୟତରେ କିଛି ଗୋଟେ ମୀମାଂସା କରିଛନ୍ତି କି କୌଣସି ଆଲୋଚନା କରାହେଇଛି ଏ ବିଷୟରେ ପଞ୍ଚାୟତରେ କୁହାଯାଇଛି ପ୍ରତ୍ୟେକ ମେମ୍ବରକୁ ଜଣାଯାଇଛି ସରପଞ୍ଚ ଜଣାଯାଇଛି ତାର ସାଙ୍ଗେ ସାଙ୍ଗେ କ୍ୟାପ୍ଟେନ୍ ଦିବ୍ୟଶଙ୍କର ମିଶ୍ର ଆମର ମନ୍ତ୍ରୀ MLA ତାଙ୍କେ ବି ଏ ବିଷୟରେ ଜଣାଯାଇଛି ଯେ ଆମେ ଏଇ ରାସ୍ତାରେ ବହୁତ ଅସୁବିଧା ଭୋଗ କରୁଛୁ ରାସ୍ତା ଆମକୁ ନେଇନା ବୋଲି ଏ ବିଷୟରେ ସମସ୍ତଙ୍କୁ ଜଣାଯାଇଛି ଏଇଟା କେବଳ ଆମେ ଭିତରାଭିତରେ କିମ୍ବା ବୋରଗୁଡ଼ା ପଞ୍ଚାୟତ ଲାଗି କୌଣସି ଷଡ଼ଯନ୍ତ୍ରର ଉଦ୍ଦେଶ୍ୟ କି କାହାର ବିରୋଧରେ ବି ଆମେ ନେଇଛେ କେବଳ ଆମର ସୁବିଧା କାଯେ ଆମେ ଏଇ କାର୍ଯ୍ୟକ୍ରମଟା କରୁଛୁ ଆଚ୍ଛା ଯଦିଓ ସେ ରାସ୍ତା ଯଦି ଖୋଲାଯାଏ ଆଜ୍ଞା ତାହେଲେ ବଜାର ବନ୍ଦ ହେବ ନିଶ୍ଚିତ ଆଜ୍ଞା କାହିଁ ଯେ କି ଆମେ କୌଣସି ଗାଁର ବିରୋଧରେ ନେଇନା କୌଣସି ଲୋକର ବିରୋଧରେ ନେଇନା ଆମକେ ଯଦି ରାସ୍ତା ମିଳିବା ଆମେ ନିଶ୍ଚିତ ଆମେ ଆମର ବଜାର ସେନେ ଏକା ଆମର ମୁଖ୍ୟ ବଜାର ଯେନ୍ଟା କରିଥିଲୁ ପୂର୍ବତନ ଆମର ସରପଞ୍ଚ ଯେନ୍ଟା କରିଥିଲେ ସେ ହିସାବରେ ଏକା ଆମେ ବଜାର ସେନେ ଏକା କରମୁ ଆଉ ଯଦି ସେମାନେ ନେଇ କରିବେ ଆଜ୍ଞା ଏନ୍ତା ଚାଲିଥିବା ଆଉ କିନ୍ତୁ ଆର୍ ଗୋଟେ ଦୁଇ ସପ୍ତାହ ଭିତରେ ଯଦି ଆମର ଆମକେ ଯଦି ରାସ୍ତା ନେଇ ଛାଡ଼ିଲେ ସମାଧାନ ଯଦି ନେଇ ହେଉଛି ବୋଲେ ଆମର ବଜାରଟା ସ୍ଥାୟୀ ହିସାବରେ ବନ୍ଧାଗାଁରେ ହିଁ ଶୁକ୍ରବାର ବଜାର ସ୍ଥାୟୀ ହିସାବରେ କରମୁ ପଛେ ଆମେ ଆଉ କାହାର କଥା ବି ଶୁଣିବାକୁ ଲାଗି ନାରାଜ ହେଇଯିବୁ ଆଜ୍ଞା ଯେଉଁ ମତାମତ ଦେଉଛନ୍ତି ସେ ବିଷୟରେ ଆପଣ କ'ଣ ମତ ଦେଉଛନ୍ତି ଏକମତ ସବୁ ସମସ୍ତେ ଗାଁର ସମସ୍ତେ ଏକମତ ଆଜ୍ଞା ଆମ ସବୁ ଆପଣ କ'ଣ କହୁଛନ୍ତି ସାର୍ ଯେଉଁ ବିକଳ୍ପ ବ୍ୟବସ୍ଥା ବା ଯାହା ବୋରଗୁଡ଼ା ବଜାରଟା ସୁବିଧା ହେଉଥିଲା ନା ବନ୍ଧାଗାଁ ବଜାର ସୁବିଧା ହେଉଥିଲା ଦେଖନ୍ତୁ ଆଜ୍ଞା ଦୀର୍ଘ ଅନେକ ବର୍ଷ ବୋରଗୁଡ଼ା ଜିପିରେ ଆମର ଶୁକ୍ରବାର ବଜାର ସ୍ଥାପନ ହୋଇଥିଲା ଆଜ୍ଞା ତା ପୂର୍ବରୁ ଆମେ ଅନେକ ଲୋକ ପରେ ତିନି ଖଣ୍ଡ ଗାଁ ସେନା ପନିପରିବାର ଅନୁସାରେ କିଣାବିକା କରୁଥିଲୁ ବର୍ତ୍ତମାନ ସୁଦ୍ଧା ଏ ମାସରେ ଆମେ ଦେଖାଇବା ପାଉଛୁ ଯେ ବୋରଗୁଡ଼ା